हेलो गाइज, कैसे हैं आप लोग। मैं हूं अनिल, आप लोग देख रहे हैं अनिल जना ब्लॉग्स। मेरे साथ है मेरा दोस्त बंटी। हम दोनों आज जाने वाले हैं गहराई समुद्र तक। हमारे साथ होंगे कुछ मछुआरे, उनके उनके बोट पे हम जाएंगे। हम दिखेंगे और आप लोगों को भी दिखाएंगे कैसे वो लोग मछलियाँ पकड़ते हैं। हमारा सफ़र कैसा होगा आप लोगों को भी दिखाऊँगा, तो एंड तक देखिए, बहुत ही मज़ा आने वाला है। तो देरी किस बात की, लेट्स गेट स्टार्टेड। समुद्र अनंत जहार सीमा ना, से सीमाहीन सगर लहड़ी उपरे भासिवार मोर उन्माद, दूर दिग्बल रेखा मिशी जीवा को मोर मन, दिगंत समुद्र को लंघिवार प्रयास मोर केबे पूरण हब, जीवा रास्तारे मो डंगा बुड़ जीवनी तो प्रलय आसीबनी तो अधा रास्तारे, तथापि मु चेष्टा करुछि सागर अबकुरु सामुक छड़ी आनी ओ मुक्त टेको साउंटी आनी ए जनसमाज को बांटिबा पाई। चलो
कॉन्स्टन व ଆପଣଙ୍କୁ କେତେ ବର୍ଷ ହେଲା ସମୁଦ୍ରରେ ମାଛ ଧରିବାର? ଆମର 20 ବର୍ଷ। 20 ବର୍ଷ ହେଲା ମାଛ ଧରୁଛନ୍ତି? ମୁଁ ଆସିବାର 20 ବର୍ଷ। ଆଚ୍ଛା, ମାଛ ସବୁଦିନ ଜାଲରେ ପଡ଼ନ୍ତି ନା କେବେ କେବେ? କେବେ କେବେ, ବେଳେ ବେଳେ ପଡ଼ନ୍ତି। କି କି ମାଛ ସବୁ ଜାଲରେ ପଡ଼ନ୍ତି? କାବଲା, କାନୁଗୁଡ଼ିଆ, ପାଣିଗିରି, ବିଭିନ୍ନ ପ୍ରକାର ମାଛ। ଆଉ ଚୁଙ୍ଗୁଡ଼ି, କଙ୍କଡ଼ା? ଚୁଙ୍ଗୁଡ଼ି, କଙ୍କଡ଼ା ସବୁ ପଡ଼ନ୍ତି। ଆଉ ବଜାରରେ କେଉଁ ମାଛ ଚାହିଦା ଅଧିକ ଥାଏ? ଅଧିକ ବୋଲେ ପାମ୍ପଲେଟ୍। ପାମ୍ପଲେଟ୍ ଆଉ କାନୁଗୁଡ଼ିଆ? କାନୁଗୁଡ଼ିଆ। ଆଚ୍ଛା, ମାଛ ଧରିକି ବଜାରରେ ନିଜେ ବିକନ୍ତି ନା ବେପାରୀମାନଙ୍କୁ ଦେଇଦିଅନ୍ତି? ବେପାରୀମାନେ ନିଜେ ବିକନ୍ତି ନା? ଆଚ୍ଛା, ମାଛ ବିକ୍ରି ପରେ ଯାହା ବି ରୋଜଗାର ହୁଏ ସେଥିରେ ଆପଣଙ୍କ ପରିବାର ଚଳିଯାଏ? ନା, ସେଇଟା ଚଳିପାରେନି ନା। ଆଉ କେରଳ, ବମ୍ବେ ଏଡ଼େ ଯାଇକି ଆଉ ଥରେ ବାହାରକୁ ଯାଆନ୍ତି। କେତେ ମାସ ସମୁଦ୍ରରେ କାମ କରନ୍ତି? ଆମେ 4.5 ମାସ। 4 ମାସ କାମ କରନ୍ତି। ଆଚ୍ଛା, ସରକାରଙ୍କ ତରଫରୁ କିଛି ଆର୍ଥିକ ସହାୟତା ମିଳୁଛି କି ଆପଣମାନଙ୍କୁ? ଆଚ୍ଛା, ଯେଉଁ ଡଙ୍ଗା କିଣିଲା ଆଡ଼କୁ ସବସିଡ଼ି କ'ଣ ଦିଅନ୍ତି? ସେଇଟା କିଛି ଦିଅନ୍ତିନି। ଆଚ୍ଛା, ଦିନକୁ କେତେ ଥର ସମୁଦ୍ରକୁ ଆସନ୍ତି? ସେଇଟା ମାଛ ଦୂଷିଲେ 5 ଥର କି 6 ଥର ଆସିବାକୁ ପଡ଼ିବ। ନର୍ମାଲି କେତେଥର ସାଧାରଣତଃ? ଗୋଟେ ଥର। ଡଲଫିନ୍ କେବେ ଦେଖନ୍ତି? ଡଲଫିନ୍ ଦେଖ। ଆଚ୍ଛା, ବଡ଼ ବଡ଼ ଢେଉରେ କେବେ ଡଙ୍ଗା ଓଲଟିଛି କି? ହଁ, ଓଲଟିଯାଏ। ଆଚ୍ଛା, ଡଙ୍ଗା ଓଲଟିଲା ପରେ ପୁଣି ଥରେ ଆପଣ ଓଲଟାଇ ପାରନ୍ତି, ଉଠାଇ ପାରନ୍ତି? କେତେ ଲୋକ ମରିଯାଉଛନ୍ତି, ଡଙ୍ଗା ଭାଙ୍ଗି ଯାଉଛି, ଉଠାଇ ପାରନ୍ତି ନା ନାହିଁ? ହଁ, ଉଠାଇ ପାରନ୍ତି। ଆଚ୍ଛା, ହଉ।
जस्ट पहुँचल समुद्र कूल बढ़िया थी जर्नी आजिकार ब्लॉग केमी लगे कमेंट सेक्शन में जनवे बहुत ही रिस्क थिला आमको आगे बढ़िया सहायक हूँ लाइक करूँ शेयर करूँ आ सब्सक्राइब करूँ रही बाय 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 टाटा गुड बाय।